ໂອ້ໂຫ ພີ່ນ້ອງ ດ່ວນເນາະ ແຮງງານຂະເໝນອາດຈະຢູ່ໄທບໍ່ໄດ້ແລ້ວເນາະພີ່ນ້ອງ. ເຊິ່ງ ນະ ປັດຈຸບັນນີ້ ນາຍົກອະນຸທິນຂອງປະເທດໄທເນາະ ສັ່ງມາດຕະການເດັດຂາດທຸກຄົນ ບໍ່ຕໍ່ວີຊາໃຫ້ກັບແຮງງານຂະເໝນເນາະພີ່ນ້ອງ. ບອກໄດ້ເລີຍວ່າງານນີ້ຮັບກຳກັນໄປແຖວໆ ເດືອດຮ້ອນກັນທັງປະເທດແນ່ນອນເນາະພີ່ນ້ອງ. ສະບາຍດີ ສະບາຍດີເດີຈ້າ ພີ່ໆ FC ທາງຝັ່ງໄທ ແລ້ວກະຝັ່ງລາວນຳເດີຈ້າພີ່ນ້ອງ. ມາພົບມາພໍ້ກັນອີກແລ້ວເນາະ. ລ່າສຸດພີ່ນ້ອງ ແຮງງານກຳປູເຈຍເນາະ ເດືອດຮ້ອນກັນໄປແຖວໆ ເພາະມີຜູ້ນຳແບບນີ້ທຸກຄົນ. ຫຼັງຈາກທີ່ນາຍົກລັດຖະມົນຕີ ຫຼືວ່າທ່ານອະນຸທິນຂອງປະເທດໄທພີ່ນ້ອງ ສັ່ງມາດຕະການຢຸດການຕໍ່ວີຊາໃຫ້ກັບແຮງງານຂະເໝນເນາະພີ່ນ້ອງ. ເຮັດໃຫ້ຂະເໝນນີ້ທຸກຄົນຕົກງານກັນເປັນແຖວໆ. ບອກໄດ້ເລີຍວ່າ ຖ້າຫາກໃຜທີ່ມີບັດທີ່ໃກ້ຈະໝົດອາຍຸ ບອກໄດ້ເລີຍວ່າຄົນນັ້ນທຸກຄົນໝົດໂອກາດທີ່ຈະມາທຳງານໃນປະເທດໄທທຸກຄົນ. ນີ້ແຫຼະເນາະ ຊວຍຊ້ຳຄຳສອນຂອງຄົນຂະເໝນອີ່ຫຼີເນາະພີ່ນ້ອງ ທີ່ມີຜູ້ນຳແບບນີ້. ສິ່ງທີ່ຄົນໄທເຮັດເນາະ ບອກໄດ້ເລີຍວ່າຖືກຕ້ອງສຸດໆ. ມັນເປັນການທີ່ບີບຜູ້ນຳຝ່າຍຕົງຂ້າມໃຫ້ຈຳນົນເນາະພີ່ນ້ອງ. ຖ້າຫາກວ່າເນາະ ແຮງງານກັບໄປປະເທດ ຫຼືວ່າກັບໄປບ້ານເຂົາເຈົ້າເບິດ ແຕ່ບໍ່ມີງານຮອງຮັບ ບອກໄດ້ເລີຍວ່າປະຊາຊົນເນາະ ເດືອດຮ້ອນກັນໄປແຖວໆ ຕ້ອງມີການປະທ້ວງແນ່ນອນ. ງານນີ້ບອກໄດ້ເລີຍວ່າທ່ານຮຸນເຊັນເນາະ ຄິດໜັກເນາະພີ່ນ້ອງ. ແລະ ລ່າສຸດນີ້ກະປ່ວຍໃກ້ຈະຕຸຍແລ້ວພີ່ນ້ອງ ແລະ ມາເຈີເຫດການແບບນີ້ ບອກໄດ້ເລີຍວ່າຫຍຸ້ງຂີ້ເນາະພີ່ນ້ອງ. ເຊິ່ງເລື່ອງລາວມື້ນີ້ ນ້ອງລັດຊິພາພີ່ໆມາເບິ່ງມາຊົມທຸກຄົນ ຫຼັງທ່ານອະນຸທິນ ຫຼືວ່ານາຍົກລັດຖະມົນຕີຂອງປະເທດໄທເນາະພີ່ນ້ອງ ສັ່ງຢຸດມະຕິເນາະ ການເຊັນສັນຍາຕໍ່ອາຍຸບັດວີຊາໃຫ້ກັບແຮງງານກຳປູເຈຍເນາະ. ງານນີ້ປະເທດໄທບໍ່ງໍຂະເໝນທຸກຄົນ ຮັບກຳກັນໄປແຖວໆເນາະ. ມາເບິ່ງມາຊົມຄລິບວິດີໂອພ້ອມໆກັນເລີຍຈ້າ. ແຮງງານກຳພູຊາໄມ່ມີສິດທຳງານຕໍ່ໃນໄທອີກຕໍ່ໄປ ເພາະອະໄຣ? ດຽວລຸງໂຈ໊ກຈະເລົ່າໃຫ້ຟັງຄັບ. ອະນຸທິນເບຣກແຮງງານກຳພູຊາຢູ່ຕໍ່. ທ່ານນາຍົກອະນຸທິນ ຊານວີລະກູນ ຊະລໍການອະນຸຍາດໃຫ້ແຮງງານກຳພູຊາທີ່ໃບອະນຸຍາດໝົດອາຍຸຢູ່ໃນໄທຕໍ່ໄປຕາມມະຕິ ຄຣມ. ລັດຖະບານເກົ່າບອກເລີຍວ່າຂໍຕວດໃຫ້ຊັດກ່ອນ ໄມ່ເລັ່ງໄມ່ຣີບ. ໂດຍຄຸນໄຕຣສຸລິນ ໄຕຣສະນະກຸນ ເລຂາທ່ານນາຍົກບອກວ່າ ນາຍອະນຸທິນໃຫ້ເຫດຜົນຊັດວ່າຕ້ອງຕວດສອບໃຫ້ຮອບຄອບ ເພາະມີແຮງງານກຳພູຊາກວ່າ 100,000 ຄົນທີ່ໝົດໃບອະນຸຍາດ ໝົດອາຍຸນະຄັບ ຕັ້ງແຕ່ກຸມພາ ແຖມບາງຄົນຍັງຢືນຢັນຕົວຕົນໄມ່ໄດ້ ຖ້າປ່ອຍຜ່ານງ່າຍໆ ອາດກະທົບດ້ານຄວາມໝັ້ນຄົງ ຫຼື ໂຍງໄປເຖິງອາຊະຍາກຳຂ້າມຊາດໄດ້. ທ່ານນາຍົກຢ້ຳເລີຍວ່າ ລັດຖະບານນີ້ທຳງານຕາມກົດໝາຍ ທຸກຂັ້ນຕອນໂປ່ງໃສ ຕວດສອບໄດ້ ໄມ່ປ່ອຍໃຫ້ເກີດຊ່ອງໂຫວ່ແນ່ນອນ ພ້ອມສັ່ງມະຫາດໄທກັບແຮງງານທົບທວນມະຕິ ຄຣມ. ອີກຄັ້ງໃຫ້ລະອຽດກ່ອນຕັດສິນ. ໂອ້ໂຫ ພີ່ນ້ອງ ບອກໄດ້ເລີຍວ່າງານນີ້ເນາະ ເຮັດໃຫ້ເນາະ ແຮງງານຂະເໝນ ຫຼືວ່າປະຊາຊົນຂະເໝນນີ້ຄິດໜັກແນ່ນອນພີ່ນ້ອງ. ສຸດທ້າຍເນາະ ຮັບກຳກັນໄປແຖວໆ ຈາກຜົນງານຜູ້ນຳຕົວເອງເນາະ ຜູ້ນຳບ້ານຕົວເອງສ້າງເນາະພີ່ນ້ອງ ສ້າງເລື່ອງສ້າງລາຍເນາະ ສ້າງຂຶ້ນມາທຸກຄົນ ຕ່າງໆນານາເນາະພີ່ນ້ອງ. ຄືລ່າສຸດນີ້ເນາະ ກ່ອນທີ່ນາຍົກລັດຖະມົນຕີຂອງປະເທດໄທຈະຢຸດສັ່ງການຕໍ່ວີຊາ ເພາະວ່າເນາະ ພົນທະຫານທາງປະເທດໄທທຸກຄົນ ໄປຢຽບກັບທຸ່ນລະເບີດທີ່ຝ່າຍຕົງຂ້າມວາງເນາະ. ນີ້ແຫຼະທຸກຄົນ ອຸດສ່າທຸກຄົນເຊັນສັນຍາລົງມະຕິທຸກຢ່າງເນາະ ຍຸຕິການປະທະ ຍຸຕິການໂຈມຕີ. ສຸດທ້າຍກໍມາແບບລອບກັດເນາະ ພີ່ໆທະຫານຝັ່ງໄທທຸກຄົນ ຈົນໄດ້ມີການສູນເສຍເນາະ ຂໍ້ເທົ້າທຸກຄົນ. ອີກທ່ານໜຶ່ງກະປ່ວຍແບບສາຫັດຫັ້ນແຫຼະພີ່ນ້ອງ ຫາຍໃຈບໍ່ອອກເນາະ. ແລະ ສິ່ງທີ່ເນາະ ນາຍົກລັດຖະມົນຕີຝັ່ງໄທ ຫຼືວ່າທ່ານອະນຸທິນເນາະພີ່ນ້ອງ ສັ່ງຢຸດມະຕິທຸກຢ່າງ ມັນສະສົມແລ້ວເນາະ ມັນເໝາະສົມແລ້ວທຸກຄົນ ທີ່ຄົນປະເທດນີ້ຕ້ອງເຈີ ເພາະວ່າສິ່ງທີ່ເຈົ້າເຮັດ ສິ່ງທີ່ເຈົ້າສ້າງເນາະ ມັນເກີນທີ່ຈະໃຫ້ອະໄພ ເກີນທີ່ຈະຢຽວຢາເນາະ ເພາະວ່າປະເທດໄທເພິ່ນໃຈດີຫຼາຍພີ່ນ້ອງ ໃຈດີກັບປະເທດນີ້ເນາະ. ແລະ ນະ ປັດຈຸບັນນີ້ທຸກຄົນ ຄືບອກໄດ້ເລີຍວ່າຊາວບ້ານ ຫຼືວ່າແຮງງານທີ່ມາເຮັດງານໃນປະເທດໄທນີ້ ທຸກຄົນເດືອດຮ້ອນກັນເປັນແຖວໆແນ່ນອນ ເພາະວ່າຈະກັບບ້ານໄປເນາະ ງານຮອງຮັບກໍບໍ່ມີພີ່ນ້ອງ ງານຮອງຮັບກໍມີແຕ່ ໝື່ນຕຳແໜ່ງ ຫຼືວ່າເປັນປະມານແສນເນາະ, ແຕ່ຄົນທີ່ມາເຮັດງານໃນປະເທດໄທນີ້ເປັນສາມສີ່ແສນພີ່ນ້ອງ. ຈະເອົາງານແຕ່ໃສມາຮອງຮັບ? ບອກໄດ້ເລີຍວ່າເດືອດຮ້ອນກັນເປັນແຖວໆແນ່ນອນທຸກຄົນ, ໂດຍສະເພາະທ່ານຮຸນເຊັນເນາະ. ງານນີ້ຄິດໜັກແນ່ນອນພີ່ນ້ອງ. ຈະໄປເຮັດງານໃນເພື່ອນບ້ານເນາະ, ຢ່າງເຊັ່ນຫວຽດນາມ ເຂົາເຈົ້າກໍມີເນາະ ປະຊາກອນ ຫຼືວ່າປະຊາຊົນໃນບ້ານເຂົາເປັນຮ້ອຍໆລ້ານຄົນເນາະພີ່ນ້ອງ. ແຄ່ຄົນບ້ານເຂົາເອງກໍຍັງແບບເຫຼືອເຟືອແລ້ວເນາະພີ່ນ້ອງ. ເຊິ່ງປະເທດຫວຽດນາມນີ້ເພິ່ນບໍ່ຮັບເນາະ, ບໍ່ຮັບຄົນຕ່າງຊາດຢູ່ແລ້ວເນາະ ໄປເຮັດງານ ຫຼືວ່າແຮງງານເນາະ ໄປເຮັດງານໃນປະເທດເພິ່ນ. ຖ້າຫາກວ່າຈະໄປເຮັດງານໃນປະເທດລາວ, ງານໃນປະເທດລາວກະຄ່າແຮງກະໜ້ອຍກວ່າກຳປູເຈຍອີກພີ່ນ້ອງ, ຈະໄປເຮັດໃນປະເທດອື່ນກະບໍ່ໄດ້ເນາະ. ແລະ ນະປັດຈຸບັນນີ້ຄືບອກໄດ້ເລີຍວ່າຮັບກຳເຕັມໆທຸກຄົນ, ຊວຍຊ້ຳກຳສອນຂອງຄົນຂະເໝນອີ່ຫຼີພີ່ນ້ອງ. ຄືບອກໄດ້ເລີຍວ່າປະເທດໄທນີ້ເພິ່ນບໍ່ງໍ້ຢູ່ແລ້ວເນາະ. ນະປັດຈຸບັນນີ້ທຸກຄົນ ປະເທດໄທເນາະ ຍັງມີແຮງງານຫຼາຍໆປະເທດເນາະ ທີ່ຢາກເຂົ້າມາໃນປະເທດໄທທຸກຄົນ, ຢ່າງເຊັ່ນ ແຮງງານທາງພີ່ນ້ອງ ສປປ ລາວເຮົາ ແລ້ວກະທາງປະເທດພະມ້າ, ສີລັງກາ ແລ້ວກະຫຼາຍໆປະເທດເນາະພີ່ນ້ອງ ທີ່ຢາກມາເຮັດງານໃນປະເທດໄທເນາະ. ບອກໄດ້ເລີຍວ່າງານນີ້ປະເທດໄທບໍ່ງໍ້ເນາະ. ສິ່ງທີ່ເຈົ້າເຈີນະປັດຈຸບັນນີ້ເນາະ ຢ່າງເຊັ່ນ ຄົນຂະເໝນເຈີກໍຍ້ອນວ່າມີຜູ້ນຳເນາະ, ມີຜູ້ນຳທີ່ມີຈິດໃຈທີ່ແບບບໍ່ປົກກະຕິຫັ້ນແຫຼະພີ່ນ້ອງ. ລ່າສຸດນີ້ກະເຂົ້າໂຮງພະຍາບານເນາະ, ອ້ອນວອນໃຫ້ໄທນີ້ສົ່ງໝໍໄປຮັກສາໃນປະເທດເພິ່ນເນາະພີ່ນ້ອງ, ໃກ້ຈະຕຸຍແລ້ວເນາະ ທ່ານຮຸນເຊັນຂອງປະຊາຊົນຂະເໝນ. ງານນີ້ບອກໄດ້ເລີຍວ່າ ຖ້າປະຊາຊົນເນາະປະທ້ວງກົດດັນ ບອກໄດ້ເລີຍວ່າຕຳແໜ່ງຂອງທ່ານຮຸນຄົງໄມ່ຢູ່ເນາະພີ່ນ້ອງ. ໂອ້ໂຫ ນີ້ແຫຼະເນາະພີ່ນ້ອງ ຜົນກຳທີ່ຕາມມາເນາະ, ສິ່ງທີ່ເຮັດກັບປະເທດໄທຕ່າງໆນານາເນາະ ແລະ ປະເທດໄທນີ້ເພິ່ນສູນເສຍພົນທະຫານກະໄປຫຼາຍນາຍເນາະພີ່ນ້ອງ. ແລະ ນະປັດຈຸບັນນີ້ກະຍັງຕ້ອງເຈີເນາະ ເຫດການແບບນີ້ ທັງທີ່ຢຸດປະທະ ຢຸດທຸກຢ່າງ ແຕ່ຝ່າຍຕົງຂ້າມບໍ່ຢຸດພີ່ນ້ອງ, ເຮັດໃຫ້ເນາະ ມີການເສຍຫາຍ ແລ້ວກະມີການສູນເສຍ. ບອກໄດ້ເລີຍວ່າເຫດການນີ້ເນາະ ບໍ່ມີໃຜຢາກໃຫ້ເປັນ ແລະ ທີ່ສຳຄັນເນາະ ທະຫານຝັ່ງໄທນີ້ກໍແບບບອກໄດ້ເລີຍວ່າເປັນຮີໂຣຂອງປະຊາຊົນອີ່ຫຼີເນາະພີ່ນ້ອງ. ເອົາລະເນາະທຸກຄົນ, ສຳລັບຄລິບນີ້ນ້ອງລັດກໍພາພີ່ໆ FC ມາເບິ່ງມາຊົມທຸກຄົນ, ຄລິບວິດີໂອເນາະ ແຮງງານກຳປູເຈຍເນາະພີ່ນ້ອງ ຕ້ອງໄດ້ກັບບ້ານເນາະ ຫຼັງຈາກທີ່ໝົດອາຍຸການຕໍ່ບັດ ຫຼືວ່າພາສະປອດການທຳງານເນາະ ເປັນບັດ MOU ແຮງງານຫັ້ນແຫຼະພີ່ນ້ອງ, ຕ້ອງກັບບ້ານໄປເນາະພີ່ນ້ອງ. ບໍ່ຮູ້ວ່າກັບບ້ານໄປກໍຊິມີງານຮອງຮັບບໍ່, ກັບບ້ານໄປຊິຢູ່ຈັ່ງໃດເນາະພີ່ນ້ອງ. ຄິດແລ້ວກໍແບບສົງສານຢູ່ນະ, ສົງສານປະຊາຊົນເນາະ ທີ່ມີຜູ້ນຳແບບຊົ່ວໆແບບນີ້ຫັ້ນນະພີ່ນ້ອງ. ສຳລັບຄລິບນີ້ນ້ອງລັດຂອບຄຸນຂອບໃຈພໍ່ແມ່ພີ່ນ້ອງເດີຈ້າ ທີ່ເຂົ້າຮັບຊົມຄລິບນ້ອງລັດເນາະ. ຝາກພີ່ໆ FC ກົດຕິດຕາມ ກົດໄລ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປເດີຈ້າ.